ພີ່ນ້ອງເອີຍ, ເພິ່ນວ່າບຸນມື້ເຊົ້າໃຫ້ຕັກບາດຈັງຫັນ, ບຸນກາງວັນໃຫ້ແຕ່ງເພນຄອຍຄ່ຳ, ບຸນຍາມຄ່ຳໃຫ້ເຂົ້າວັດດອກຟັງທຳ, ບຸນຍາມແລງໃຫ້ແຕ່ງຂັນມ້ວນດອກໄມ້, ຄັນແມ່ນເດິກສັກໄຊ້ໃຫ້ຄິດຮ່ຳພາວະນາ, ໃຫ້ຮັກສາຄອງຄຸນບ່ອນບຸນຂອງເຮົາໄວ້, ຢ່າໄດ້ໄລ່ວາງເວັ້ນໃຫ້ບຳເພັນທຸກເຊົ້າຄ່ຳ. ອານິສົງທີ່ເຮົາເຮັດເຮົາທຳ ກະຊິຊີ້ບອກໃຫ້ເຮົາໄດ້ໄປສະຫວັນຊັ້ນເດີ ຊັ້ນເດີ. 10 ນິ້ວອັນໄຮ້ແຫວນນະຄັບ, ສອງແຂນນົບຈໍກໍ ກະຂໍກ່າວວ່າ ສະຫວັດດີຄັບນະຄັບ. ຂໍສະຫວັດດີໄປຍັງຄຸນພໍ່ຄຸນແມ່ ຍາເອື້ອຍຍາອ້າຍ ນ້ອງນຸ່ງລຸງປ້ານ້າອາ ຕະຫຼອດເຖິງມິດໝໍແຄນ ແຟນໝໍເພງ ນັກເລງໝໍຮ້ອງ ຍາດພີ່ນ້ອງໝໍພິນ ສິນລະປິນໝໍລຳ ຜູ້ມັກຄຳຜະຫຍານຳກັນເບິດທຸກໝ່ອງ ກະລະແມ່ນທຸກບ່ອນ ພີ່ນ້ອງທາງ ສປປ ລາວ ນະຄັບ. ສຽງນີ້ຫຼາຍຄົນຄຸ້ນ ຈົດຈຳກັນເປັນໝັ້ນແກ່ນ ຝາກແຟນໆໃຫ້ຊົງຍູ້ຊູຍ້ອງທ່ອງຜະຫຍາ ແມ່ນບໍ່ໄດ້ເຫັນໜ້າ ແຕ່ຫາກວ່າໄດ້ຍິນສຽງ ຣຽງເປັນກອນສຸນທອນສານນຳສູ່ສັດທາເຈົ້າ ມາສົ່ງເສີມສິລະປະເຄົ້າໂບລານເຮົາແຕ່ກີ້ກ່ອນ ໃຫ້ມັນຕິດແອ້ນແຕນ ໃຫ້ມັນແໜ້ນອ່ອນຕ້ອນ ບໍ່ສູນສິ້ນຖິ່ນອີສານເດີ ພີ່ນ້ອງເດີ. ຄັບ ກະມາພົບມາພໍ້ກັບຈານຄູພົງຄົນຜະຫຍາ ຊຶ່ງກະບໍ່ແມ່ນແຂກທາງໄກ ບໍ່ແມ່ນໄທຕ່າງດ້າວ ກ້ຳແກ້ວທາງສີໃດ ກະຄືລູກໃນບ້ານ ຫວາດໃນພາເຂົ້າ ເຫຼົ້າໃນໄຫ ໄກ່ໃນກະສຸມ ຊຸມພີ່ນ້ອງບ້ານຕາເຮົາ ມີເວລ່ຳເວລາ ກະຊິນຳຜະຫຍາມາຈາຈີ້ໂຈ້ຍໂຕຍໂວຍນົກອຽງ ໂມງໃຈປະສົງ ຊິຮັກສາຮີດເຄົ້າຄຳເວົ້າຕອນຜະຫຍາ ໃຫ້ພີ່ນ້ອງຟັງນຳກັນມ່ວນໆ ທາງຊ່ອງຂອງເຮົາ ລະກະຂອບພະຄຸນພີ່ນ້ອງທີ່ກົດໄລ້ກົດແຊນະຄັບ ກົດຕິດຕາມ ກົດກະດິ່ງ ລະຄອມເມັນໃຫ້ແຮງຈິດແຮງໃຈ. ຂອບພະຄຸນພີ່ນ້ອງຍັງຈ້ອງຖ້າຮັບຟັງເດີ. ຂອບພະຄຸນພີ່ນ້ອງທີ່ຍໍຍົກສັນລະເສີນ ເຖິງບໍ່ແມ່ນເງິນຄຳສິ່ງຂອງທີ່ກິນໄດ້ ຂໍຮັບຄຳຊົມໄວ້ຈາກແຮງໃຈບໍ່ລືມຫຼາຍ. ຂອບພະຄຸນຫຼາຍໆ ທີ່ພີ່ນ້ອງທຸກທ່ານຍັງໝັ້ນບໍ່ປ່ຽນແປງເນາະ, ພີ່ນ້ອງກໍບໍ່ປ່ຽນແປງໃຫ້ແຮງຈິດແຮງໃຈ. ອັນນີ້ກໍເປັນຢາທາງຈິດທາງໃຈ ໃຫ້ມີແຮງຜັກດັນໃນການຊິມາສ້າງສັນຄຳຜະຫຍາ ຮີດເກົ່າປະເພນີ ມໍລະດົກຕົກທອດ ຮີດ 12 ຄອງ 14 ຮີດຍີ່ຄອງຈຽງ ໃຫ້ພີ່ນ້ອງຟັງຕໍ່ໄປ. ກະຂອບພະຄຸນຈາກຈິດຈາກໃຈພີ່ນ້ອງທຸກທ່ານ ກະລະແມ່ນທຸກຄົນເດີ. ເອົາ ໃນຊ່ວງນີ້ນະຄັບ ຫຼັງຈາກຂຶ້ນໄປເວົ້າໂຄສົກນັ້ນນີ້ ພີ່ນ້ອງກໍບອກຫຼາຍເທື່ອຂໍມາ ຢາກໃຫ້ອາຈານນີ້ເພິ່ນວ່າເວົ້າການເປັນພິທີກອນໂຄສົກ ໃຫ້ແນະນຳຜະຫຍາອາຈານນີ້ລະ ໜັງສືກໍໄດ້ແລ້ວ ພໍໄດ້ເປັນແນວທາງເພິ່ນວ່າ. ກໍເລີຍວ່າ ເອົາ ຂໍມາກະຈັດໃຫ້ຕາມໃຈຄົນຈັດ ບໍ່ຂັດໃຈຄົນຂໍ ກໍບໍ່ຢາກໃຫ້ລໍນານ ເພາະວ່າເຫັນວ່າມັນມີປະໂຫຍດໃນການທີ່ນຳໄປເວົ້າໃນງານບຸນສິນກິນທານຕ່າງໆ ໃນການເປັນພິທີກອນໂຄສົກ ມັກຄະນາຍົກ ກໍຖືວ່າ ເອົາ ບໍ່ເປັນຫຍັງ. ຂັ້ນຕອນຂອງຜົມວິທີການນີ້ ຊິບອກຈັ່ງຊີ້ພີ່ນ້ອງ, ຂັ້ນຕອນຕຽມຕົວໃຫ້ພ້ອມ, ຊ້ອມບົດໃຫ້ດີ, ໄປເຖິງພິທີກ່ອນເວລາ, ປຶກສາເຈົ້າພາບງານ, ກຳນົດການຢ່າໃຫ້ເລີຍນະຄັບ, ພູດເອີ່ຍມີສາລະ ນີ້ສຳຄັນ, ຈາກລາຕ້ອງຂອບຄຸນ ນີ້ເຈັດຂັ້ນຕອນ. ຕຽມຕົວໃຫ້ພ້ອມ ກໍຕ້ອງຕຽມຕົວໃຫ້ພ້ອມກ່ອນວ່າເຮົາຊິໄປງານຫຍັງ, ງານອ່ານປະຫວັດຜູ້ວາຍຊົນ ຫຼືວ່າງານສວດພະອະພິທຳ ຫຼືງານໄປຕາຕັ້ງເຈົ້າອາວາດ, ງານກະຖິນ, ງານບຸນພະເວດ, ງານບຸນກອງຫວດກອງຫົດ, ບຸນຫຍັງທີ່ເພິ່ນເຊີນ ຍົກຊ່ອຟ້າໃບລາກາ ຫຼືວ່າບຸນຫຍັງເພິ່ນເຊີນເຮົາໄປ ກໍຕຽມຕົວໃຫ້ພ້ອມ. ຂໍ້ທີສອງ ຊ້ອມບົດໃຫ້ດີ, ບົດທີ່ເຮົາຈະນຳໄປອ່ານປະຫວັດຜູ້ວາຍຊົນ, ບົດກອນ, ບົດຜະຫຍອກຜະຫຍາຕ່າງໆ ກໍຕ້ອງຕຽມຕົວເອົາໄວ້ນັ້ນນະ ເພື່ອຈະນຳໄປໃຊ້ໃນງານ. ເນຍ ຕຽມຕົວໃຫ້ພ້ອມ. ຕໍ່ມາ ຊ້ອມບົດໃຫ້ດີເນາະ ແລ້ວກໍໄປເຖິງພິທີກ່ອນເວລາ. ພິທີກອນທີ່ດີ ໂຄສົກທີ່ດີ ຕ້ອງໄປເຖິງກ່ອນເວລາ ວ່າເວລາມັນເຫຼືອຫຼາຍປານໃດ ເພື່ອຈະໄປດູໃນງານວ່າງານເພິ່ນຂາດຕົກບົກຜ່ອງຈັ່ງໃດບໍ່. ຄືຢ່າງເປັນພາມນີ້ ຈະອ່ານອົງການ ກໍໄປເບິ່ງເຄື່ອງບວງສວງນີ້ຂາດຫຍັງແດ່ ຫຼືພິທີທາງສົງຂາດຫຍັງແດ່ ໃນງານສົບຂາດອັນໃດແດ່ ຜ້າໄຕຄົບບໍ່ ລາຍຊື່ຜູ້ຈະທອດຜ້າ ບັງສຸກຸນຄືໃຜ? ເຮົາກໍຕ້ອງໄປເບິ່ງໄປຫຍັງຫັ້ນລະ ພີ່ນ້ອງ ກໍຕ້ອງໄປກ່ອນເວລາປຶກສາເຈົ້າພາບ. ຕໍ່ມາກໍປຶກສາເຈົ້າພາບງານ ປຶກສາເຈົ້າພາບງານເຮັດຈັ່ງຊັ້ນຈັ່ງຊີ້ ຫຼືແນະນຳເພິ່ນໃນປະສົບການເຮົາຈັ່ງຊັ້ນຈັ່ງຊີ້ ຄວນຊິໄດ້ທຳບຸນກອງອຳນວຍການຈັ່ງຊັ້ນຈັ່ງຊີ້ ຄວນຊິມີແຈກັນດອກໄມ້ ມີປະກອກປະກາດນີ້ ເນີ້ຍຄືປຶກສາເຈົ້າພາບງານ. ຕົວນີ້ອ່ານໄດ້ບໍ່ ປະຫວັດອັນນີ້ ອັນທີ່ເຂົາເຈົ້າບໍ່ໃຫ້ອ່ານ ເຮົາກໍບໍ່ຕ້ອງອ່ານ ເອົາຕາມເຈົ້າພາບ ປຶກສາເພື່ອໄປຊ່ວຍເຈົ້າພາບ ກໍຕ້ອງອຳນວຍຄວາມສະດວກໃຫ້ແກ່ເຈົ້າພາບ. ນີ້ປຶກສາເຈົ້າພາບນະ ກຳນົດການຢ່າໃຫ້ເລີຍ ກຳນົດການຢ່າໃຫ້ເລີຍ. ງານສົບເນີ້ຍ ໂດຍສະເພາະງານພະລາຊະທານເພີງສົບເນີ້ຍ ມັນຍາວ ມັນນານ ພີ່ນ້ອງ ອັນໃດທີ່ເຮົາຈະເຮັດໃຫ້ມັນລັດຂັ້ນຕອນ ຫຼືວ່າພິທີການບໍ່ສຳຄັນ ເອົາອອກໄປ ໃຫ້ມັນກະຊັບເວລາ ຢ່າໃຫ້ເລີຍເວລາ. ແລ້ວກະພິທີໃນງານສົມໂພດສົມໂພດຕ່າງໆ ເຮົາກະຢ່າເວົ້າເກີນ ໂຄສົກນີ້ມັນຢາກເປີນ ລາງເທື່ອມັນເວົ້າມ່ວນ ໄຫຼໄປເລື້ອຍ. ກະຕ້ອງເບິ່ງກຳນົດການ ຊ່ວງນີ້ມັນຮອດພິທີເພິ່ນຊິສະແດງທຳ ຮອດເວລາເພິ່ນຈະຈະເລີນພະພຸດທະມົນລະເດ. ອັນນີ້ເຮົາກະຕ້ອງລາ ບອກເພິ່ນວ່າຊິໄດ້ເວລາແລ້ວ ເນີ້ຍ ຢ່າໃຫ້ເລີຍ. ແລ້ວກະພູດເອີ່ຍໃຫ້ມີສາລະສຳຄັນ ໃນງານບຸນສິນກິນທານຕ່າງໆ ໂຄສົກພິທີກອນຕ້ອງພູດກ່ຽວກັບງານນັ້ນ ຢ່າຊິເອົາໄປລະບາຍກິເລດເຈົ້າຂອງ ໄປເວົ້າໃສ່ຜູ້ນັ້ນຜູ້ນີ້ ກະທົບກະທົ່ງ ຊຶ່ງບໍ່ແມ່ນສິ່ງທີ່ດີສຳລັບພິທີກອນ. ເວົ້າງານ ເວົ້າອານິສົງ ເວົ້າປະຫວັດຕ່າງໆ ໃຫ້ເພິ່ນຊັກຊວນອວນເອີ້ນທຳບຸນສິນກິນທານ ນີ້ຄືໜ້າທີ່ຂອງພິທີກອນ. ອັນເລື່ອງອື່ນບໍ່ຕ້ອງໄປເວົ້າເນາະ. ເນີ້ຍ ພູດເອີ່ຍມີສາລະ ແລະ ສຸດທ້າຍຈາກລາຕ້ອງຂອບຄຸນ ຂອບຄຸນທ່ານເຈົ້າພາບ ຂອບຄຸນເພິ່ນເຊີນມາ ຂອບຄຸນແມ່ຂອກແມ່ຄົວ ໂລງຖອກໂລງທານ ແລ້ວກະອຳນວຍອວຍພອນໃຫ້ພີ່ນ້ອງເດີນທາງໂດຍສະຫວັດດີພາບ ໂຊກດີມີໄຊ ທັງໄປທັງກັບ ລ່ຳລວຍໂພຄະຊັບ ທັງກັບທັງໄປ. ນີ້ຄືຂັ້ນຕອນພິທີກອນ. ເອົາ ຕໍ່ມາມາເບິ່ງການເວົ້າ ການເວົ້າໃນວັດ. ຍົກຕົວຢ່າງ ຜົມໄປເມື່ອກີ້ນີ້ເນາະ ໄປເປັນພິທີກອນໃຫ້ເພິ່ນ ເທິງເປັນພາມ ການເປັນພິທີກອນ ຜົມກະຊິຂຶ້ນຜະຫຍາເລີຍ ນັ້ນນະ ຜະຫຍາຫຍັງກະໄດ້ທີ່ພີ່ນ້ອງມີ ຈຳເອົາໄວ້ວ່າຜະຫຍານັ້ນ ເວົ້າໃຫ້ມັນຄ່ອງ ມັນທ່ອງໄປ. ເຮົາຊິເວົ້າກະ ພະສຳມາເພິ່ນກ່າວອ້າງ ຂອງປະເສີດກະຄືບຸນ ບ່ອນຊິກາຍເປັນທຶນແກ່ຜູ້ວາງສັງຂານແລ້ວ ໃຜຜູ້ຫັນຫາແກ້ວທັງສາມໄຕໄດ້ສ້າງກໍ່ ເພິ່ນວ່າເຮັດຖືກຂໍ້ ເພິ່ນວ່າຫຍໍ້ຖືກປ້ອງ ໃຜກະຍ້ອງວ່າດີ. ກາບນະມັດສະການທ່ານພະຄູສຸວັນພັດທະນະໂຊດ ເຈົ້າຄະນະຕຳບົນຄຳປາຫຼາຍນະຄັບ ເຈົ້າອາວາດວັດລາດສາມັກຄີ ຄະນະສົງ ພະເຖລານຸເຖລະທຸກຮູບ ດ້ວຍຄວາມເຄົາລົບຂ້ານ້ອຍ. ເວົ້າເປັນແບບນີ້ກະໄດ້. ແລ້ວກະສະຫວັດດີຄຸນພໍ່ຄຸນແມ່ນະຄັບ ຄົນໃຈດີເສດຖີໃຈບຸນທີ່ຕັ້ງຈິດມາຕັ້ງແຕ່ໄກ ຕັ້ງໃຈມາຕັ້ງແຕ່ບ້ານ ຊິມາທຳບຸນທຳທານນຳກັນເດີ ມື້ນີ້ເດີ. ເອົາ ຮຽນເຊີນເຂົ້າມາ ຍົກຂາຊ້າຍ ຍ້າຍຂາຂວາ ຄວ້າເຂົ້າເປົາ ເຂົ້າມາຮ່ວມທີ່ກອງອຳນວຍການ. ໃຜມາຮອດຈອດເຖິງແລ້ວ ກະຮຽນເຊີນກອງອຳນວຍການ ທານຕາມໄດ້ໃຫ້ຕາມມີ ແຮ່ງທານແຮ່ງໄດ້ແຮ່ງໃຫ້ແຮ່ງມີ. ທານມາແລ້ວກະເປັນຂອງເຮົາຄືເກົ່າ ມັນຫາກໄຫຼຫຼັ່ງເຂົ້າຄືນ້ຳແມ່ນາທີເດີພີ່ນ້ອງເດີ. ເອົາ ຜູ້ໃດມາຮອດເມື່ອຍໆ ກະໄປໂລງທານເດີຄັບເດີ ໂລງອາຫານເດີ ກິນເຂົ້າຮ່ວມພາ ປາຮ່ວມຖ້ວຍ ກ້ວຍຮ່ວມຫວີ ຈັ່ງມາທາງກອງອຳນວຍການພີ້ລະ. ນີ້ຄືຫຼັກການເວົ້າຂອງເຮົາ. ແລ້ວກະເຊີນຊວນເປັນຜະຫຍາ ຫຼືຊິເຊີນຊວນບົດກອນ ແລ້ວແຕ່ພີ່ນ້ອງຖະໜັດ. ຄືອາຈານຄູພົງກະ ພີ່ນ້ອງເອີຍ ຂໍໃຫ້ພໍ່ແມ່ນັ້ນມີແຕ່ຄວາມສຸກ ຊື່ບໍ່ໂລຄາທຸກ ຢ່າສູ່ມີມາໃກ້ ສັບພະເຂັນເວນໄຂ້ ຂອງຈັງໄລໃຫ້ໄກຫ່າງ ເຮັດອັນໃດຕ່າງໆ ກະໃຫ້ສົມມາດແມ່ງແລງເຊົ້າຢູ່ສູ່ວັນເດີ ໝັ້ນຍືນ ໝັ້ນຍືນຕົວະ ແມ່ນບໍ່ລະ? ເອົ້າ ມາພີ້ລະພີ່ນ້ອງ ທຳບຸນນຳກັນ. ມາແຕ່ໃສລະພໍ່ໃຫຍ່ ມາຈັ່ງໃດລະແມ່ໃຫຍ່? ເຮົາຖາມເພິ່ນ ເພິ່ນກໍຊິບອກມາຊັ້ນ ມາຫຼາຍບໍ່? ໂອ້ຍ ຄົນບຸນເນາະ ເປັນບຸນເປັນກຸສົນເດີນີ້. ພໍ່ແມ່ທ່ານສັດທາທ່ານທັງຫຼາຍ ໝາຍໄດ້ຟັງຫຼານຈາປ່າວໂຄສະນາ ເອີ້ນເຊີນເຈົ້າມາທຳບຸນສ້າງຜາລາທານໄວ້ແດ່ ເທິງຄຸນພໍ່ຄຸນແມ່ສັດທາພວກພີ່ນ້ອງໃຫ້ມາຮ່ວມຮ່ວມກັນເດີພີ່ນ້ອງເດີ. ຂອບພະຄຸນເນາະ. ທຳບຸນເທົ່າໃດກໍພໍ 100 ບໍ່? 100 ບາດ. ຄຸນພໍ່ຈານຄູພົງ ສົມມຸດເນາະ ສົມມຸດ ຄຸນພໍ່ຈານຄູພົງ ຄົນພະຍາ ມາຮ່ວມອຸປໂມທະນາ 100 ບາດ 100 ບາດ. ຂໍປະກາດດັງໆ ໃຫ້ພະອິນໄດ້ຊື່ນຊົມ ໃຫ້ພະພົມໄດ້ອະນຸໂມທະນາ ໃຫ້ເຫຼົ່າເທບເທພາໄດ້ສາທຸການ ລະພີ່ນ້ອງທຸກທ່ານຮ່ວມອະນຸໂມທະນາບຸນ ສາທຸ. ອ້າວ ຄຸນປະຈັກມາແລ້ວ ຄຸນປະຈັກ ສີຂັນ ມາຮ່ວມທຳບຸນອີກ 100 ບາດ ສາທຸເດີ. ໃຫ້ບຸນແລ່ນທັບ ໃຫ້ຊັບແລ່ນເຕັງ ສຸກກັບມັ່ງ ຮັ່ງກັບມີ ໝັ້ນຍືນ ໝັ້ນຍືນ. ນີ້ກໍອວຍພອນໄປ ໃນໜັງສືຜະຫຍາອວຍພອນເຫຼັ້ມ 2 ເນີ້ຍ ຜົມລົງໄປເບິດເດ້ໝົດນີ້. ພີ່ນ້ອງຄັນສາມາດທ່ອງໄດ້ກໍເອົາໄປໃຊ້ໄດ້. ຂຶ້ນຢູ່ກັບຄວາມຄ່ອງ ເຮົາຝຶກໄປນຳແດ່ນະຄັບ ຢ່າຊິໄປດ້ອຍຄ່າເຈົ້າຂອງ. ທຸກຄົນມີພອນສະຫວັນ ມີຄວາມເປັນເອກະລັກທາງພາສາ ພະຍາຍາມເວົ້າເດີ ເປັນແຮງໃຈໃຫ້ຄັບ. ແລ້ວກະຈ່າຍຜະຫຍາ ອ້າວ ມື້ນີ້ນັ້ນ ໝູ່ເຈົ້າກໍ່ກອງການໄດ້ມາທານນຳກັນ ສ້າງກຸສົນເອົາໄວ້ ມາທັງໄກທັງໃກ້ ຈິດໃຈຕັ້ງຕໍ່ ຂອບພະຄຸນແມ່ພໍ່ທີ່ມາທານມື້ນີ້ ເປັນເສດຖີມື້ໜ້າ ສົມພອນຂ້າໄດ້ວ່າມາ ສາທຸ. ພີ່ນ້ອງເພິ່ນໄດ້ຍິນ ບ້າ ຄືເວົ້າດີແຕ່ວ່າ ໂຄສົກຍ່າງມາລະ ເອົາໆ ມາໆ ພີ່ນ້ອງທຳບຸນນຳກັນເດີ ໄກກະໄກແຕ່ບ້ານ ຮົ້ວໄຮ່ດອກນາສວນ ໄກກະໄກແຕ່ມວນໝູ່ເຮືອນກັບເລົ້າ ສ່ວນວາຈາເວົ້າ ຄົນເຮົາຢ່າໄດ້ຫ່າງຕ່າງຄົນ ແມ່ນຊິຢູ່ຕ່າງບ້ານ ຄຳເວົ້າບໍ່ຫ່າງກັນເນາະຄັບເນາະ ຕ່າງແຕ່ເຮືອນແຕ່ຊານ ຈິດໃຈບໍ່ຕ່າງ ມີບຸນສິນກິນທານງານໃດກໍມາຊ່ອຍອຸບໂປໂມທະນານຳກັນ ຄົນລະໄມ້ຄົນລະມື ຊ່ອຍກັນທານຕາມໄດ້ໃຫ້ຕາມມີເນາະຄັບເນາະ. ອ້າວ ມາແລ້ວ ໂອ້ຍ ເພິ່ນຍົກມືຂຶ້ນ ປາດ ຕົວຕາອອນຊອນເນາະຄັບ. ນີ້ລະເພິ່ນວ່າ ເຫັນເຂົາເຈົ້າຍົກມືກໍໃສ່ຈ່າຍຜະຫຍາ ນີ້ ກ່ອນຊິທານຍົກມືຂຶ້ນເໜືອຫົວສາກ່ອນ ຍົກມືຂຶ້ນໃສ່ເກົ້າ ສອງມືເຈົ້ານົບນຳ ໃຫ້ເຈົ້າທຳເຈດຕະນາພ້ອມຈິດໃຈສາກ່ອນ ຢ່າສູ່ຟ້າວລີບຮ້ອນໃຈໝັ້ນຕໍ່ບຸນ. ບຸ້ຍ ແມ່ໃຫຍ່ເພິ່ນສາທຸເນາະ ເປັນຕາໄດ້ບຸນ. ເນຍ ສ່ວນມາກພີ່ນ້ອງເພິ່ນມາ ເພິ່ນກໍຊິຍົກມືກັນສາທຸເດີ ອະທິຖານໃນຈິດຄິດໃນໃຈເພິ່ນເດີ ຜູ້ຂ້າມາທານວັດວາ ມາໝ່ອງຫັ້ນໝ່ອງນີ້ ທຳບຸນອັນນັ້ນອັນນີ້ ເພິ່ນກໍຊິເວົ້າໃນໃຈ ຜູ້ຂ້າໄດ້ລ່ຳໄດ້ລວຍ ສຸຂະພາບແຂງແຮງ ເພິ່ນກໍຊິວ່າໄປ ເຮົາກໍເວົ້າສອດແຊກຜະຫຍາໄປນຳຈັ່ງຊັ້ນເດີ. ເນຍ ບໍ່ຍາກ ບໍ່ຍາກເດີ. ຄັນເພິ່ນບໍ່ມາ ເຮົາກໍເວົ້າໄປໂລດ ພີ່ນ້ອງເອີຍ. ຄັນຊິໃຫ້ກະຢ່ານານ ຄັນຊິທານກະຢ່າຊ້າ ຄັນເຈົ້າຊິທານ ເຈົ້າກະຢ່າໄດ້ຊ້າ ກຳມະການລໍຖ້າ ຈັບປາກກາຂຽນຊື່ ນາມສະກຸນໝູ່ເຈົ້າຂຽນພ້ອມພຳກັນ ຊິປະກາດໃຫ້ຊ້ຳ ບອກຊື່ຄືໃຜ ຜູ້ໃດລາວມາທານ ອ່ານພອນແຖມທ້າຍ ກໍຊິຂໍອວຍພອນໃຫ້ຜູ້ມາທານຢ່າໄຫວຫວັ່ນ ທານເປັນຮ້ອຍເປັນພັນ ທານໄດ້ຄູ່ສູ່ຄົນເດີ. ທານເທົ່າໃດກໍໄດ້ ແຮ່ງທານແຮ່ງໄດ້ ແຮ່ງໃຫ້ແຮ່ງມີ ທານມາແລ້ວກໍເປັນຂອງພວກເຈົ້າຄືເກົ່າ ມັນຫາກໄຫຼຫຼັງເຂົ້າຄືນ້ຳແມ່ນາທີຊັ້ນຕົວະ. ມາແຕ່ບ້ານໃດລະນີ້ ພໍ່ໃຫຍ່ຈານຄູພົງ? ມາແຕ່ອຳນາດຈະເລີນ. ບຸ້ຍ ພະມົງຄົນມິ່ງເມືອງ ແຫຼ່ງລຸ້ງເຮືອງເຈັດລຸ່ມ ນ້ຳງາມລຳທຳ ສັກສິດເທບນິມິດພະເຫຼົາ ເກາະແກ່ງເຂົາແສນສວຍ ເລີຄ່າດ້ວຍຜ້າໄໝລາດ ເຫຼື້ອມໃສໃຝ່ທຳ. ປາດໂທ້ ມາຈາກອຳນາດບໍ? ອ່ານຄຳຂວັນໃຫ້ເພິ່ນນຳ. ມາແຕ່ໃສ? ນະຄອນພະນົມ. ໂອ້ ພະທາດພະນົມ ຄ່າລຳວັດທະນະທຳຫຼາກຫຼາຍ ເລນູພູໄທ ເຮືອໄຟໂສພາງາມຕາຝັ່ງໂຂງ ກໍວ່າໄປ. ອັນມ່ວນນີ້ມັນຊິເປັນປະສົບການ ພີ່ນ້ອງບໍ່ຕ້ອງຢ້ານ ຄ່ອຍຝຶກຄ່ອຍໄປ ອ່ານປະກາດແນະນຳ. ອ້າວ ມາທຳບຸນບົນດິນໃຫ້ໄດ້ຍິນບົນສວງສະຫວັນເດີ ໃຫ້ພະອິນໄດ້ຊື່ນຊົມ ພະພົມໄດ້ອະນຸໂມທະນານຳກັນເດີ. ອ້າວ ຜູ້ໃດນໍນີ້? ອ້າວ ຄຸນແມ່ທອງຜາຍ ແສງບຸດດາ ມາທານອີກ 100 ບາດ ສາທຸ. ຍາມມື້ເຊົ້າກໍໃຫ້ພໍ່ແບັງ ຍາມມື້ແລງກໍໃຫ້ໄດ້ສາມໂຕເດີ ສາມໂຕ ໝັ້ນຍືນ ໝັ້ນຍືນ. ໂອ້ຍ ພີ່ນ້ອງມັກເດ້ ຄັນວ່າສາມໂຕ. ບາງຄົນວ່າ ຂໍຫົກໂຕບໍ່ໄດ້ບໍ່ໂຄສົກ? ກໍຂໍໃຫ້ໄດ້ຫົກໂຕ ຫົກໂຕກໍວ່າເອົາ ມັນຊິເປັນໄປນຳ. ພີ່ນ້ອງລອງໄປຝຶກ ໄປເວົ້າ ໄປຈາຈິໂຈ້ຍເຈົ້າຂອງເດີ ຢ່າຊິໄປວ່າກໍບໍ່ໄດ້ເດ້ ຕ້ອງໃຈມັກ ຕ້ອງຮູ້ລຽນຫຼຽນ ໂມມຈັນ ຮຽນດູໆ ໝັ່ນຈົມ. ແລ້ວກໍອຳນວຍອວຍພອນໃຫ້ພີ່ນ້ອງນຳ. ອ້າວ ຜູ້ນັ້ນຜູ້ນີ້ມາທຳທານລະເດີ ເຈົ້າມາທຳທານແລ້ວ ຂໍໃຫ້ມີແຕ່ຄວາມສຸກ ອັນຕະລາຍໄພທຸກຢ່າບຽດບຽນຕົນເຈົ້າ ເງິນຄຳເຂົ້າໄຫຼມາຄືນ້ຳແກ່ງ ໃຫ້ໄດ້ນັບແຕ່ແບ້ງແລງເຊົ້າຢູ່ສູ່ວັນ. ອ້າວ ຕໍ່ໄປ ພໍ່ໃຫຍ່ທອງດີ ມາທຳບຸນເປັນຈຳນວນເງິນອີກ 50 ບາດ ສາທຸເດີ ຂໍໃຫ້ເງິນໝື່ນໄຫຼເຂົ້າແຂນ ເງິນແສນໄຫຼເຂົ້າບ້ານ ເງິນລ້ານໄຫຼເຂົ້າກະເປົາ ຢ່າໄດ້ບົກເຂີນຫາດ ຢ່າໄດ້ຂາດເຂີນບັງ ລ່ຳລວຍ ລ່ຳລວຍ ໝັ້ນຍືນ ໝັ້ນຍືນ ກະວ່າເອົາ. ຄັນແມ່ຄ້າແມ່ຂາຍມາທຳບຸນກໍໄດ້ ໂອ້ຍ ໄດ້ຍິນສຽງໂຄສົກມ່ວນແທ້ນໍ ຜູ້ຂ້າມາຂາຍເສື້ອຂາຍຜ້າຂາຍອາຫານຂາຍຂອງຢາກຂອງກິນ ກໍຢາກທຳທານນຳ. ສາທຸເດີ ແມ່ຄ້າແມ່ຂາຍເດີ ທຳມາຄ້າຂາຍ ໃຫ້ຂາຍດິບຂາຍດີເດີ ເໝືອນເທນ້ຳທຸກເຊົ້າຄ່ຳ ນັບເງິນເພີນເກີນເຫຼືອທີ່ ຊື້ກໍງ່າຍຂາຍກໍຄ່ອງ ກຳໄລດີ ເປັນເສດຖີມີຊັບນັບອະນັນ ອາຍຸໝັ້ນຂວັນຍືນ ຊຸ່ມຊື່ນຈິດ ວັນນະຜ່ອງໂສພິດ ສຳລິດຜົນ ຫາຍຈາກໂລກ ສຸກສຳລານບັນດານດົນ ຖານະລົ້ນ ງວດນີ້ຖືກລອດຕະລີເອີຍ ວ່າເອົາຊັ້ນຕົວະ. ອັນນີ້ກ່ອນມ່ວນເອົາລົງໄວ້ນີ້ ເອົາລົງໜັງສືເຫຼັ້ມທີ 2 ນີ້. ສະນັ້ນເຫຼັ້ມທີ 2 ຄັນພີ່ນ້ອງຮຽນໄດ້ເບິດ ເກັ່ງກວ່າຈານຄູພົງ ຈານຄູພົງຈຳບໍ່ໄດ້ເບິດເດ້ ລາງເທື່ອລາວກໍດົນເອົາເດ້ ເຊື່ອໃຈຈານຄູພົງບໍ່ໄດ້ເດ້ ລາງເທື່ອລາວດົນສົດເອົາ. ຖ້າພີ່ນ້ອງຈຳໄດ້ນີ້ ສາມາດນຳໄປເວົ້າໂລດນັ້ນນະ ບໍ່ວ່າຊິພີ່ນ້ອງມາທຳບຸນສິນກິນທານໃນຜະຫຍາອວຍພອນນະ ຜົມເຮັດໃຫ້ໄດ້ເບິດແຫຼະ. ພີ່ນ້ອງກໍແຄ່ຊັກຊວນອວດເອີ້ນ ອ້າວ ມາອີກແລ້ວ ລຽນເຊີນກັບພີ່ນ້ອງເດີ ລົງທະບຽນບວດຊີພາມຢູ່ນີ້ນະຄັບ. ໃຜຢາກບູຊາວັດຖຸມົງຄົນນະຄັບ ບູຊາດອກໄມ້ທູບທຽນທອງຂອງວັດ ຫຼືວ່າຢາກບູຊາທຽນໄທ ເປັນເຈົ້າພາບທຽນໄຊ ກໍລຽນເຊີນນະຄັບເດີ. ຈັບມືລູກ ຈູງແຂນຫຼານ ປະສານມືແຟນ ຄວງແຂນພໍ່ຕາ ນຳພາແມ່ຍາຍເຂົ້າມາທີ່ກອງອຳນວຍການ ທານຕາມໄດ້ໃຫ້ຕາມມີ. ເພິ່ນວ່າຢ່າໄປຄິດຕໍ່ເຂົ້ານາໜອງຂອງຜູ້ອື່ນ, ຄິດຕໍ່ນາໝູ່ເຈົ້າຍັງຊິໄດ້ອີ່ມເຕັມ, ຢ່າໄປຫວັງສຸກຍ້ອນບຸນເຂົາມາເພິ່ງເດີ້. ສຸກກະສຸກເພິ່ນພຸ້ນ ບໍ່ມາກຸ້ມຮອດເຮົາ, ບຸນໃຜຜລາມັນ, ໃຜເຮັດກະໃຜໄດ້, ໃຜທຳກະໃຜມີ. ຄວາມດີບໍ່ມີຂາຍ, ຢາກໄດ້ເຮັດເອົາເອງເນາະຄັບເນາະ. ເອົາ ມາແຕ່ບ້ານໃດລະນີ້? ມາຈາກຍະໂສທອນ ເມືອງບັ້ງໄຟໃຫຍ່. ເພິ່ນຊິວ່າ ໂອ້ ໃຫ້ມີແຕ່ຄວາມສຸກເດີ້, ເຮັດໄຮ່ກະໄດ້ແຕງໜ່ວຍໜາ, ເຮັດນາກະໃຫ້ໝານເຂົ້າ, ເຈົ້າຢ່າໄດ້ຍາກແຄ້ນແສນຍາກ, ທາງຊັບຢ່າໄດ້ອັບ, ປັນຍາໃຫ້ຫຼັ່ງມາຄືນ້ຳ. ຍາມເຈົ້າທຳການຄ້າຫາກຳໄລໃຫ້ໄດ້ງ່າຍ, ຢູ່ສະໜຸກສຸກສຳບາຍ, ຫາຍຈາກໝູ່ພະຍາດຮ້າຍໂລຄາໄຂ້ໃຫ້ຫ່າງໜີເດີ້, ສາທຸ. ເພິ່ນກະຊິດີໃຈ. ຄັນຜູ້ໂຖຜູ້ເຖົ້າເພິ່ນຍ່າງແຂ່ງບໍ່ຊາ ຂາບໍ່ເກິ່ງກຳນວຍພອນ, ໂອ້ຍ ໃຫ້ເຈົ້າເປັນຮົ່ມໂພຕົ້ນໃຫຍ່ຕົ້ນໄຊຕົ້ນໜາເດີ້, ເຈັບແຂ້ງໄຂ້ຊາ ເຈັບຂາກະສ່ວງເຊົາ, ເບົາຫາຍອາຍຸຍືນມາ ຍາວໝັ້ນພັນປີ ຢ່າໄດ້ລາມີເດຊາ ກຽດກ້ອງຄົນກະຍ້ອງກ່າວຂານ, ມີແຕ່ຫົວຍາມຍາມນາມຍົດປາກົດ ໄກສຸກສົດໃສໃນເມືອງຄົນ ກວ່າເຂົາທັງຄ້າຍ, ພໍ້ແຕ່ດີຢ່າມີຮ້າຍມາທຳລາຍ ໃຫ້ໝາງໝຸ່ນຄວາມເຈັບເປັນເອັນອຸ່ນ ຢ່າສູ່ມີທໍ້ກິນໃຫ້ຫາຍສິ້ນສ່ວງຕາ. ເພິ່ນກະຊິສາທຸ ຈະແມ່ນອວຍພອນໃຫ້ດີໂຄສົກແດ່ເດີ້. ລະກະອຳນວຍອວຍພອນໄປແລ້ວກະຊັກຊວນອ່ານຊື່ ກໍສຳຄັນ ອ່ານຊື່ອວຍພອນ ຊັກຊວນອວນເອີ້ນ ສ່ຳນັ້ນບໍ່ມີບັນຫາຫຍັງ ພີ່ນ້ອງ. ນັ້ນລະ ບຸນນີ້ເປັນສື່ແຫ່ງຄວາມສຸກ 400 ວັນພັນຍຸກ ທຸກສະໄໝຢ່າໄລ່ຖິ້ມ, ໃຜມາຊິມຊິເຫັນໝ່ອງ ໃຜມາລອງຊິເຫັນມ່ວນ. ຂໍເຊີນຊວນຍາດພີ່ນ້ອງມາລອງສ້າງກອງບຸນເດີ້, ມາທຳບຸນຮ່ວມສາດ ຕັກບາດຮ່ວມຂັນ ປູກຕົ້ນໄມ້ຮ່ວມຕົ້ນ ສ້າງກຸສົນຮ່ວມກັນ. ບ້ານເຮົາມື້ນີ້ບຸນສົມໂພດ ບຸນພະເວດ ບຸນເຂົ້າຈີ່ ບຸນຫຍັງກະວ່າໄປ ບຸນຍົກຊໍຟ້າໃບລະກາ ຫຍັບເຂົ້າມາທາງພີ້ເດີ້. ບຸນນີ້ເປັນຄວາມດີອັນຍິ່ງໃຫຍ່ ຜູ້ໃດທຳຜູ້ນັ້ນໄດ້ ຜູ້ໃດຂາດທ່ານຢ່າຫວັງ. ຜູ້ມີໃຈກໍ່ຕັ້ງປະກອບກໍ່ຄວາມດີ ສ້າງບາລະມີທຳບຸນ ຄຸນຄວາມດີຊິປົກປ້ອງເດີ້ພີ່ນ້ອງເດີ້. ເອົາ ຫຍັບເຂົ້າມາ. ພໍ່ໃຫຍ່ມາແຕ່ບ້ານໃດລະເນາະ? ມາຈາກພີ້ລະ ທາງອຸບົນ. ໂອ້ ເມືອງອຸບົນບໍ? ນີ້ລະບຸນຫຼາຍສາຍຍາວ. ມາຫຼາຍຢູ່ບໍ? ເຕັມຄັນລົດພຸ້ນຕົວະລະ. ປາດຕີປາດໂຕ ໄປແຕ່ວ່າບຸນຫຼາຍເນາະ. ນີ້ລະເພິ່ນວ່າບຸນແປງສັ້ນປັນບ່ອນ ໄດ້ມາພົບບາລະມີ ພາຍຫຼັງຈຶ່ງໄດ້ວຽນມາພໍ້. ບຸນບໍ່ໃຫ້ຍ້ອຍໄຮ້ບໍ່ຢ່ອນ ບຸນບໍ່ໃຫ້ແສນຊິໃກ້ກະເລົ່າໄກ ຢູ່ຕັ້ງໄກກະມານຳກັນເນາະພີ່ນ້ອງເນາະ. ໂອ້ຍ ຄຸນພໍ່ອະນຸໂມທະນາເດີ້ພີ່ນ້ອງເດີ້ ໃຫ້ມີແຕ່ຄວາມສຸກກາຍສະບາຍໃຈເດີ້. ເພິ່ນກະຊິວ່າສາທຸ ອວຍພອນໃຫ້ແດ່ ກະອວຍພອນໃຫ້ເດີ້. ອວຍພອນ ບົດອວຍພອນແຫ່ງທານ ແຫ່ງໄດ້ ແຫ່ງໃຫ້ ແຫ່ງມີ ອັນນີ້ກະເອົາ ຜົມເອົາລົງເບິດລະເດ້. ເອົາລົງໃນໄອ້ຕົວຫຍັງເກາະ ໃນຕົວຜະຫຍາເຫຼັ້ມທີ 2 ພີ່ນ້ອງກະສາມາດແຄ່ຈັບໄປເວົ້າແຄ່ນັ້ນເດີ້. ອ້າວ ເຈົ້າມາທຳທານ ຈະຢ່າມີຂັດຂ້ອງ ຈິດໃຈປ່ອງ ບຸນນຳສົ່ງ ສົມປະສົງທຸກດ້ານ ທີ່ມາທານ ທີ່ມາສ້າງ ຈົ່ງຮັບເອົາ. ຂໍໃຫ້ພອນໃຫ້ຜູ້ເຈົ້າ ໃຫ້ມີແຕ່ຄວາມສຸກ ອັນຕະລາຍໄພຄຸກຢ່າບຽດບຽນຕົນເຈົ້າເດີ້. ຄຸນພະໄຕໃຫ້ມາເສີມມາສ້າງ ຫົນທາງທ່ຽວທາງໄຕ່ ຄຸນສິນທານຈົ່ງໄດ້ຊ່ອຍປ້ອງ ເວນຂ້ອງຢ່າສູ່ມີ ສຸກຢູ່ໃນທີບນີ້ໃຫ້ເຖິງທີ່ຈຸດໝາຍ ມີເງິນຫຼາຍສະເດີໃຫ້ໝື່ນແສນກອງລ້ານ ພຸ້ນເດ້. ຄັນວ່າລ້ານຄົນເຮົາມັນຢາກໄດ້ແທ້ເດ້ເນາະ. ສຸກສຳລານຢ່າມີເສົ້າ ຄວາມບໍ່ດີຢ່າມາຜ່ານ ຜົນຂອງການທານຈົ່ງດົນໃຫ້ໂຕເຈົ້າ ມັ່ງມີ ແລະ ໝັ້ນຍືນ ວ່າຊັ້ນວ່າ. ອັນໝັ້ນຍືນນີ້ມັນເປັນເອກະລັກຂອງຜົມ ຢາກເອົາໄປໃຊ້ກໍໄດ້ດອກ. ຜົມມັກໃຫ້ພີ່ນ້ອງໝັ້ນຍືນ ໝັ້ນຍືນ ທຳງານໃຫ້ບຸນຫຼາຍ ເຈົ້າມັ່ງມີ ແລະກະໝັ້ນຍືນ. ອ້າວ ກະອວຍພອນຜູ້ນັ້ນຜູ້ນີ້ຊື່ນັ້ນ ອວຍພອນໃຫ້ເຈົ້າ ໃຫ້ມີແຕ່ຄວາມສຸກເດີ້. ອວຍພອນໃຫ້ສັດທາໄທຜູ້ທານທອດ ໃຈໃສປອດດັ່ງແກ້ວ ອັນແນວເສົ້ານັ້ນບໍ່ມີ. ເຈົ້າມາທານມື້ນີ້ໃຫ້ບຸນຫຼັ່ງເຂົ້າໄປຫາ ໃຫ້ເໝືອນກັບຄົງຄາວາລີ ບໍ່ຂາດເຂີນຍັງນ້ຳ ໃຫ້ໃສງາມຢ່າມີເສົ້າ ບຸນນຳພາທຸກກ້າວຍ່າງ ມີຄວາມສຸກຢູ່ສ້າງ ເງິນຄຳແກ້ວຫຼັ່ງມາ ສາທຸ. ເພິ່ນກະຊິວ່າຈັ່ງຊັ້ນຕົວະເນາະ. ຫຼັງຈາກເຮົາກະໃສ່ໄປທີ່ບຸນມື້ເຊົ້າ ຕັກບາດຈັງຫັນກະໄດ້ ຫຼືວ່າຖ້ວມຫຼືແລ້ງ ຂາດແບ່ງບໍ່ສົມບູນ ປະເພນີທຳບຸນພໍ່ແມ່ເຮົາບໍ່ເຄີຍຖິ້ມ ເອົາຄວາມດີເປັນລິ້ມສະຫຼາກໃຈໄວ້ຄົງທີ່ ສາມັກຄີຍຶດໄວ້ຢ່າໄລ່ຖິ້ມຮີດຄອງ ທຸກຍາກຮ້າຍເຮົາເພິ່ງກັນທຸກຄົນ ແມ່ນຊິລວຍຫຼືຈົນໃຫ້ເພິ່ງພາກັນໄວ້ ຄືດັ່ງເຮືອຄາແກ້ງ ກຽນເຫັນກຽນໄດ້ແກ່ ບັດເທື່ອໄປຮອດນ້ຳ ເຮືອຊິໄດ້ແກ່ກຽນເນາະພີ່ນ້ອງ. ອາໄສໄພເພິ່ງກັນ ນ້ຳເພິ່ງເຮືອ ເສືອເພິ່ງປ່າ ມັດສາເພິ່ງວາລີ ສະກຸນີເພິ່ງລຸກຂາ ລາຊາກະເພິ່ງລາດ ນັກປາດກະເພິ່ງຕຳລາ ຊາວນາກະເພິ່ງຟ້າເພິ່ງຝົນ ຄົນເຮົາກະເພິ່ງພາອາໄສກັນນັ້ນເດ້. ເພິ່ນຍັງວ່ານັ້ນເດ້ ກະໃສ່ຕໍ່ໄປໂລດ. ບົວອາໄສນ້ຳ ປາເພິ່ງວັງຕົມ ໄພກັບນາຍເພິ່ງກັນໂດຍດ້າມ ອັນວ່າເສືອສາງຊ້າງ ກວາງຟານອາໄສປ່າ ຄົນອາໄສພີ່ນ້ອງ ເພິ່ງເຊື້ອເພິ່ງກັນ. ຫຼືຊິໃສ່ບົດຫຍັງເກາະ ບົດອັນວັດແລະບາດເນາະ. ວັດ ແລະ ບ້ານຈະຕ້ອງເພິ່ງອາໄສກັນ, ບໍລິສັດສຳພັນສີ່ເສົາເຮົາໝູນໄວ້ ບໍ່ອາດປະກັນໄດ້ ທັງສອງທາງສີມ້າງ ມຸນຍາມເຈັບເປັນເອັນອຸ່ນ ບ້ານບໍ່ຂັດວັດບໍ່ຖິ້ມ ສະຫຼັກລິ້ມເຂົ້າໃສ່ໃຈ ໃຫ້ເຮົາຈຳຈື່ໄວ້ ຊິ້ວກະດູກແຂນຄໍ ແມ່ນຊິຫຼາຍ ພ.ສ. ບ້ານວັດເຮົາບໍ່ໄລ່ຖິ້ມ. ນັ້ນ ເຫັນບໍ່? ຄືບໍ່ຖິ້ມບໍ່ປະ ບ້ານ ແລະ ວັດກໍມີການມີງານມາຊ່ອຍກັນ. ບົດຫຍັງກໍໄດ້ ອັນນີ້ຜົມກໍເອົາລົງໃຫ້ລະເດ້ ເອົາລົງໃນໜັງສືເຫຼັ້ມທີ 2 ພີ່ນ້ອງກໍແຄ່ໄປທ່ອງໃຫ້ມັນໄດ້ ຫຼືທ່ອງບໍ່ໄດ້ກໍຄ່ອຍຈຳ ເມື່ອຈຳໄດ້ແລ້ວກໍຈັ່ງເວົ້າໄປເນາະ. ອະນຸໂມທະນານ້ອມ ຜູ້ມາທານເທທອດ ສ້າງບັນໄດຍອດຟ້າ ສັດທາທ່ານຈັ່ງແມ່ນຫຼາຍ ຢ່າໄດ້ເກີດເຫດຮ້າຍສັບພະສິ່ງແນວໃດ ໃຫ້ສົດໃສສາເດີ ອັນເລື່ອງເງິນຄຳແກ້ວ ຄັນເຈົ້າທານໄປແລ້ວ ໃຫ້ຄືນມາແສນທໍ່ ໃຫ້ເຈົ້າໄດ້ພົບພໍ້ ເງິນແບັງເຕັມກະເປົາ ສາທຸ ເພິ່ນວ່າ. ຂໍໃຫ້ສຸກໝື່ນເຖົ້າ ເກົ້າກືນເງິນກອງ ຂໍສົມປອງສາເດີ ໃຫ້ມັ່ງມີເນາະເງິນລ້ານ. ມື້ນີ້ເຈົ້າຜູ້ມາທານທອດເງິນຕາ ທານໄປຫາຄົນຕາຍ ອຸທິດບຸນໜູນເຊື່ອງ ເນຍ ບໍ່ມີເຄື່ອງຂັດຂ້ອງ ຈິດໃຈປ່ອງ ບຸນໜູນສົ່ງ ສົມປະສົງທຸກດ້ານ ເພິ່ນມາສ້າງ ຈົ່ງຮັບເອົາເດີ. ດວງວິນຍານພໍ່ແມ່ເຈົ້າ ຊິໄປຢູ່ແຫ່ງຫົນໃດ ມາຮັບບຸນເອົາໄປ ໃຫ້ຂຶ້ນເທິງສະຫວັນຟ້າ. ລາງເທື່ອເພິ່ນກໍມາທານເດ້ ອຸທິດໃຫ້ພໍ່ໃຫຍ່ນັ້ນ ອຸທິດໃຫ້ແມ່ໃຫຍ່ນີ້ ເຮົາກໍໃສ່ກອນນີ້ໂລດ ເນຍ ເຫັນບໍ່? ເຮັດໃຫ້ເບິດເລີຍເນຍ ເພາະວ່າບຸນນີ້ມັນເໝາະສຳລັບອຸທິດນະ. ເຈົ້າມາທຳບຸນອຸທິດໃຫ້ມື້ນີ້ ສົມດັ່ງໃຈໝາຍ ທານໄປຫາຄົນຕາຍ ພໍ່ແມ່ເຮົາຜູ້ຕາຍແລ້ວ ຂໍໃຫ້ເປັນບັນໄດແກ້ວ ບັນໄດທອງທ່ຽວໄຕ່ ຜູ້ຕາຍໄປແຕ່ກ່ອນກີ້ ຂໍໃຫ້ໄດ້ສ່ວນບຸນ ຕາຍໄປແລ້ວແຕ່ກ່ອນພຸ້ນ ໃຫ້ບຸນສົ່ງດວງວິນຍານເດີ. ສັດທາລູກຫຼານໄດ້ມາທານສົ່ງຫາເຈົ້າ ຢ່າຊິມົວຊ້າ ມາເອົາສາບຸນຍາດສົ່ງ ສົມປະສົງທຸກດ້ານ ວິນຍານເຈົ້າສູ່ສະຫວັນ. ນີ້ກໍອຳນວຍອວຍພອນໃຫ້ດວງວິນຍານເພິ່ນ ລາງເທື່ອເພິ່ນມາທຳບຸນນຳທານ ກ່ອນນີ້ກໍເອົາລົງໃນໜັງສືພະຍາອວຍພອນເດ້. ນີ້ຄືການເວົ້າກໍຊິເວົ້າຈັ່ງຊີ້ລະພີ່ນ້ອງ. ນອກນັ້ນກໍອ່ານຊື່ ມາທຳບຸນເທົ່າໃດ ມາທຳບຸນປະມານ 100 ບາດ ສາທຸເດີ. ມາທຳບຸນໃຫ້ຜິວພັນວັນນະຜ່ອງໃສສະຫງ່າງາມ ລ່ຳລວຍຕະຫຼອດປີ ໂຊກດີຕະຫຼອດໄປ. ຜູ້ນີ້ກໍມາທຳທານອີກ 50 ບາດ ສາທຸເດີ ໃຫ້ມີແຕ່ສຸກກັບມັ່ງ ມີແຕ່ຮັ່ງກັບມີ. ຜູ້ນີ້ມາທຳທານອີກ 20 ບາດ ສາທຸເດີ ຫາຍທຸກ ຫາຍໂສກ ຫາຍໂລກ ຫາຍໄພ ຫາຍສະໜຽດຈັນໄລເດີ ເຄາະຢ່າເຂັນ ເບັ້ນຢ່າຕ້ອງ ເງິນໄຫຼກອງ ທອງໄຫຼຫຼັ່ງເຂົ້າໂຮມເຕົ້າຄູ່ສຸວັນ. ຜູ້ນີ້ກໍມາທານອີກ 100 ບາດ ສາທຸ ນອນຫຼັບກໍໃຫ້ໄດ້ເງິນພັນ ນອນຝັນໃຫ້ໄດ້ເງິນໝື່ນ ນອນຕື່ນໃຫ້ໄດ້ສາມໂຕ ຫົກໂຕກໍວ່າເອົາ. ຜູ້ນັ້ນກໍມາທຳທານອີກ ສາທຸເດີ ເຈົ້າມາທຳທານແລ້ວ ເຈັບໃນໃຫ້ຫາຍອອກ ເຈັບນອກໃຫ້ຫາຍໜີ. ເຈົ້າມາທຳທານແລ້ວ 20 ບາດ ສາທຸ ໃຫ້ຄຸນງາມຄວາມດີ ປົກປັກຮັກສາ ເທວະດາຄຸ້ມຄອງ. ພໍ່ໃຫຍ່ນີ້ກໍມາທຳທານ 50 ບາດ ອ້າວ ເຮັດໄຮ່ກໍໄດ້ແຕງໜ່ວຍນາ ເຮັດນາກໍໃຫ້ໝານເຂົ້າເຕັມເລົ້າເຕັມເຢຍເດີ ສາທຸ. ເພິ່ນກໍຊິວ່າຕໍ່ ອ້າວ ມາທຳທານອີກເທົ່າໃດລູກຫຼ້າ 10 ບາດ. ອ້າວ ເດັກຊາຍນີ້ໃຫ້ໂຕແຂ້ງໂຕຂາ ໂຕສະຕິປັນຍາ ມີລິດເໝືອນພະໂມກຄັນລາ ມີປັນຍາເໝືອນພະສາລີບຸດ ຮຽນໜັງສືເກັ່ງໆເດີ. ບາງຄົນບອກວ່າ ໂອ້ຍ ແມ່ກໍເຈັບໄຂ້ໄດ້ປ່ວຍບໍ່ສະບາຍ ໄດ້ມາທຳບຸນທຳທານນຳນີ້ກໍໄດ້. ອ້າວ ກໍອຳນວຍ ສາທຸເດີແມ່ເດີ ເຈົ້າມາທຳບຸນແລ້ວໃຫ້ມີແຕ່ຄວາມສຸກ ອັນຕະລາຍໄພທຸກຢ່າບຽດບຽນຕົນເຈົ້າ ພະສຸກເຂົ້າພະເສົາແຊກ ອັງຄານແບກອາທິດຫາມ ຍາມສຸກເສົາບໍ່ດີ ກໍໃຫ້ຊ່ວງເຊົາເບົາຫາຍເດີແມ່ເດີ. ເພິ່ນກໍຊິສາທຸນະ ເຫັນບໍ່? ມັນກໍຈັ່ງຊັ້ນແຫຼະ ມັນກໍຊິເວົ້າໄປເລື້ອຍໆ ສາທຸ ມາທຳທານຈັກບາດ 100 ບາດ ອ້າວ ຂໍໃຫ້ບຸນແລ່ນທັບ ຂໍໃຫ້ຊັບແລ່ນເຕັງເດີ. ມາທຳທານເທົ່າໃດນໍ? ນີ້ຄືຖາມ ເມື່ອທຳທານເຮົາກໍອ່ານ ຄັນບໍ່ມີເພິ່ນທຳທານ ເຮົາກໍອ່ານຊື່ຢູ່ຫັ້ນລະ ແຫ່ງທານແຫ່ງໄດ້ແຫ່ງໃຫ້ແຫ່ງມີ ທານມາແລ້ວໃຫ້ໄຫຼກັບໄປຄືເກົ່າ ຂໍໃຫ້ໄຫຼຫຼັ່ງເຂົ້າພັນເທົ່າໝື່ນທະວີນະ. ນີ້ບົດກອນມ່ວນນີ້ ຜົມກໍເອົາລົງໃນນີ້ແຫຼະ ເອົາລົງໃນນີ້ແຫຼະ. ບົດພວກຕ່າງໆທີ່ມັນສຳຄັນ ຫຼືວ່າເປັນບາດກໍໄດ້ ເບິ່ງ ເມື່ອມັນຊິຮອດເວລາລະ ເບິ່ງເວລາມັນເດ້ ມັນຊິຮອດເວລາເພິ່ນຈະເລີນພຸດທະມົນ ເວລາໄຫວ້ພະຮັບສິນ ເວລາຟັງທຳ ໂຄສົກຕ້ອງເບິ່ງ ອ້າວ ເຫຼືອບໍ່ຫຼາຍກໍບອກ ອ້າວ ພີ່ນ້ອງນະຄັບ ກະຕໍ່ໄປກະຊິໃຫ້ ຕໍ່ໄປກະຊິລຽນເຊີນພີ່ນ້ອງເຂົ້າໄປພຸ້ນລະ ໄຫວ້ພະຮັບສິນເນາະ ກະອຳນວຍອວຍພອນໃຫ້ກ່ອນເດີຄັບເດີ. ອ້າວ ທານບາດໜຶ່ງໃຫ້ບຸນຫຼັ່ງໄຫຼນອງ ທານບາດສອງໃຫ້ບຸນຫຼັ່ງໄຫຼເຂົ້າ ທານບາດສາມຂໍໃຫ້ບຸນຄ້ຳເຈົ້ານຳປອງຢ່າໄດ້ຫ່າງ ທານບາດສີ່ແມ່ນຊິເຮັດການສ້າງໃຫ້ສົມດາມດັ່ງໃຈ ທານບາດຫ້າຂໍໃຫ້ໄດ້ຕາມສິ່ງໃຈປະສົງ ທານບາດຫົກຢ່າໄດ້ຕົກບົກລົງອັນໝູ່ເງິນຄຳແກ້ວ ທານບາດເຈັດນັ້ນແຫຼ້ວ ຂໍໃຫ້ບຸນຂອງເຈົ້ານຳສູ່ຄູ່ບາດຍ່າງ ທານບາດແປດເຮັດອັນໃດຕ່າງໆ ແມ່ນຄ້າຂາຍກະໃຫ້ໄດ້ກຳໄລນັ້ນຢ່າງງາມ ທານບາດເກົ້າຂໍໃຫ້ສຸກສຳລານປານວ່າຢູ່ສະຫວັນຟ້າ ທານບາດ 10 ຂໍໃຫ້ຝູງລຸງປ້າອັນໂລຄາຢ່າມາຜ່ານ ທານເປັນຮ້ອຍຂໍໃຫ້ສຸກສຳລານຕະຫຼອດການລະນານລ້ຳ ທານເປັນພັນຂໍໃຫ້ບຸນນຳຄ້ຳເປັນໂພຄຳອັນລ້ຳຄ່າ ທານເປັນໝື່ນຂໍໃຫ້ຢູ່ສຸຂາ ຍາມຂາຍຄ້າກະໃຫ້ຊື່ນບານ ທານເປັນແສນເປັນລ້ານຂໍໃຫ້ເປັນເສດຖີມັ່ງມີເງິນຫຼາຍຫຼາຍລ້ານ ຄັນແມ່ນທານສູ່ມື້ນັ້ນ ຂໍພວກທ່ານລວຍງວດນີ້ ຖືກລົດຕະລີສູ່ຄົນ ວ້າວ ຕົວະ ພີ່ນ້ອງກໍຊິ ທຸເດ້ ອາຈານຄົງກໍມັກເດ້ ເພາະວ່າຊື້ເລກບໍ່ເຄີຍຖືກຈັກເທື່ອ ມີແຕ່ເປີນກັບສຸຍບໍ່ຢາກຄຸຍພໍມິດ ຕິຕະລິໂຕນເນາະ. ອ້າວ ບາດນີ້ກະວ່າມັນຊິຮອດເວລາເພິ່ນໄຫວ້ພະຮັບສິນ ແລ້ວກໍໃຊ້ພະຍາບົດນີ້ ພະຍາບົດນີ້ຜົມເອົາລົງໃຫ້ເບິດແລ້ວເດ້. ອ້າວ ພີ່ນ້ອງເອີຍ ບັດນີ້ຜົມຂໍເອີ້ນລຽນເຊີນໃຫ້ຮູ້ຂ່າວບອກແກ່ຊາວພີ່ນ້ອງທີ່ມາຮ່ວມງານ ເວລາສຳຄັນເຖິງແລ້ວ ກະຜົມຂໍປະກາດພິທີສາສະໜາຊິໄດ້ເລີ່ມດຽວນີ້ບໍ່ນານ ຂໍເຊີນພວກທ່ານໄປໄຫວ້ພະຮັບສິນເດີ້ ຫວັງວ່າຄົງຊິໄດ້ຍິນໃຫ້ຟ້າວໄປສາລາພຸ້ນ. ຫຼັງຈາກທຳບຸນແລ້ວໃຫ້ເອົາສິນເປັນໝູ່ ໃຫ້ໄປຢູ່ຮັບໜ້າພະສົງເຈົ້າເພິ່ນຊິມາ ໄດ້ເວລາເຂົ້າມາໃກ້ໄທເຮົາໃຫ້ຟ້າວຟັ່ງ ໃຫ້ໄປນັ່ງຢູ່ໜ້າພະສົງເຈົ້າຄູ່ສູ່ຄົນ ເພິ່ນຊິຈະເລີນພະພຸດທະມົນໃຫ້ໄທເຮົາຜູ້ຕັ້ງຕໍ່ ສອງມືນົບຈໍ້ກໍ ບຸນຊິໄດ້ແມ່ນໝູ່ເຮົາ. ຜົມກໍຊິໄດ້ຢູ່ຕິດສຽງທາງກອງອຳນວຍການ ຊິໄດ້ມອບເວນປະເຄນໄມໃຫ້ທາງມັກຄະນາຍົກເພິ່ນໄດ້ໄຫວ້ພະຮັບສິນໃນລຳດັບຕໍ່ໄປເດີ້ພີ່ນ້ອງເດີ້. ໃຫ້ພີ່ນ້ອງມີແຕ່ຄວາມສຸກ ຢ່າເຈັບ ຢ່າຈົນ ຢ່າໝົ່ນ ຢ່າໝອງ ຢ່າຮ້ອງ ຢ່າໄຫ້ ຢ່າໄຂ້ ຢ່າໂຊ ຢ່າຫົວໂຕກົ້ນປອດ ແລ້ວຢ່າລືມຄຶດຮອດຈານຄູພົງລະແນ່ເດີ້ ລະແນ່ເດີ້. ບຸຍ ຄືຫຼິ້ນຄືຫັນຄັກແຕ່ຂາດຊະເນາະ. ກະຊິແນວນີ້ລະ ສະໄຕນີ້ລະ ພີ່ນ້ອງບໍ່ຕ້ອງໄປຊີຣຽສ ຄ່ອຍຝຶກຄ່ອຍເວົ້າ ມັນຊິເກັ່ງ ເປັນແຮງໃຈໃຫ້ພີ່ນ້ອງມີພອນສະຫວັນ ພີ່ນ້ອງມີບຸນໄດ້ເຂົ້າວັດ ພີ່ນ້ອງເປັນຜູ້ນຳຊຸມຊົນ ຫຼືເປັນພິທີກອນມັກຄະນາຍົກເຂົ້າວັດ ຖືວ່າພີ່ນ້ອງໄດ້ເຮັດບຸນ ໄດ້ຖວາຍສຽງ ຄ່ອຍເຮັດຄ່ອຍທຳ ເປັນແຮງໃຈໃຫ້ເດີ້ ພີ່ນ້ອງເດີ້. ນີ້ລະ ຄ່ອຍເວົ້າ ວິທີການເວົ້າກໍຊິເວົ້າແນວນີ້ ດຽວແຕ່ໜ້າຊິເວົ້າໃໝ່. ເພິ່ນວ່າໃຫ້ຈານຄູພົງສອນເວົ້າພະຍາ ດຽວຜົມກໍຊິສອນຕາມສະໄຕ ຕາມວິທີການເວົ້າເນາະ ອາດຈະບໍ່ຄືຄູບາອາຈານທ່ານອື່ນ ຜູ້ເພິ່ນເວົ້າມ່ວນເດ້ ສຽງຈານຄູພົງສຽງແຫຼງໆ ສຽງກະແຫຼມໆແຫຼໆ ສຽງແຫຼໆ ຂີ້ຮ້າຍກະຂີ້ຮ້າຍ ກະອົດສາຟັງ ຕັ້ງໃຈຕໍ່ເອົາເນາະ ຈັ່ງໃດກະຍ່ອງເອົາໄວ້ເດີ້. ອັນນີ້ພໍໄດ້ເປັນແນວທາງພີ່ນ້ອງໃນການເວົ້າໃນຂັ້ນຕອນຕ່າງໆ ຄ່ອຍຝຶກຄ່ອຍເວົ້າ. ພະຍາເຫຼັ້ມທີ 2 ນີ້ ໂຕເນີ້ຍຜົມເອົາໃຫ້ພີ່ນ້ອງໄປຝຶກ ຄັນໄດ້ເບິດນະ ເກັ່ງກວ່າຜົມ ໄປເວົ້າໃນງານໃດໄດ້ເບິດເລີຍ. ສ່ວນຂັ້ນຕອນອັນໃດຄັນບໍ່ເຂົ້າໃຈ ຫຼືການເວົ້າຈັ່ງໃດບໍ່ເຂົ້າໃຈ ກະຈັ່ງທັກຖາມມາເນາະ ຜົມກະຍິນດີທີ່ຈະແນະນຳເປັນແນວທາງໃຫ້ພີ່ນ້ອງນຳໄປເວົ້າໃນງານບຸນສິນກິນທານ ອັນໃດເປັນບຸນເປັນກຸສົນເອົານຳເບິດນັ້ນລະພີ່ນ້ອງເດີ້. ຄັບ ສ່ວນຜູ້ໃດເວົ້າແລ້ວເວົ້າເກັ່ງ ແຕ່ງພະຍາເກັ່ງ ກໍຢ່າລືມສົ່ງເຂົ້າມາ ເວົ້າເຂົ້າມາທາງຊ່ອງຂອງເຮົາ ຊ່ອຍກັນອະນຸລັກສົ່ງເສີມສ້າງສັນເນາະ. ມື້ນີ້ກະເບິດເວລາ ເວລາເບິດ ເອົາສ່ຳນີ້ລະ ບໍ່ຢາກເວົ້າຫຼາຍຢາຍຫ່າງເນາະ. ໃຫ້ພີ່ນ້ອງພໍໄດ້ເປັນຂໍ້ຄິດໃນການໄປເປັນພິທີກອນໃນການໄປເວົ້າໃນງານບຸນສິນກິນທານ ກະຊິເວົ້າສະໄຕນີ້ ເພິ່ນຂໍມາກະຈັດໃຫ້ເພິ່ນອີກ. ດຽວເພິ່ນຊິວ່າ ຈານຄູພົງນັ້ນນາ ຂໍໄປກະບໍ່ຈັດໃຫ້ຈັກເທື່ອ ມັນຄືຍິ່ງແທ້ ບໍ່ແມ່ນຍິ່ງດອກ. ລາງເທື່ອກະລືມ ລາງເທື່ອກະງານຫຼາຍນັ້ນນະເນາະ. ເອົ້າ ເວລາເບິດ ຈານຄູພົງບໍ່ມີອີ່ຫຍັງໃຫ້ ມີແຕ່ຄຳອວຍໄຊອວຍພອນໃຫ້ນ້ອງພີ່ ໃຫ້ສຸຂີທຸກທ່ານ ຢ່າມີເສົ້າເກົາໝອງ ຂໍໃຫ້ພວກພີ່ນ້ອງສຸກສົມປອງທຸກດ້ານຝ່າຍ ມວນສັດຕູພະຍາດຮ້າຍ ຢ່າມີໄດ້ມາສູນ ບຸນກຸສົນທີ່ເຮັດໄວ້ໃຫ້ໄຂປ່ອງທາງໄປ ສຸກສົມໃຈທຸກປະການທີ່ທ່ານປາດຖະໜາໄວ້ ຮ່ຳລວຍຕະຫຼອດປີ ໂຊກດີຕະຫຼອດໄປ ໝັ້ນຍືນ ໝັ້ນຍືນ. ສະຫວັດດີຄັບ.